ଖୁଣ୍ଟରେ ବନ୍ଧା ହେଇଛି ଆଉ ବଳଦ ଗୋଟାଏ ବଳଦରେ ଟୋଟାଲ ଚାଷ ହେଲା। ପୂଜା କରିବା କଥା କରିଦେଲି ଅଧିକା ଆଉ ସେଥିପାଇଁ ଭୁଲ ହେଇଯାଇଛି। हेलो फ्रेंड नमस्कार वेलकम बैक टू माय चैनल साई शुभ लाइव एक्सप्रेस। तो फाइनली सांग माने हैप्पी मकर संक्रांति समस्त को। तो केमती कौन होची तो झोटी चिता अंका चली देखंतु। तो आज हूँ मकर संक्रांति तो से आमर झोटी कार्यक्रम चली जो धान कटा होकर आसला नुआ धान आउ सेकेंड सरीवा धान जो आसला तो ये झोटी आंकिवा चली टोटाल केमती कौन होची फूल चित्र जे करूचंते अवार्ड मिलिबो। एमतिया फूल सांग माने के देखि जंते का बाड़ी रे जदी हेछि कमेंट करियो। ई फूल का बाड़ी रे एमतिया फूल डिजाइन फुटुजी कहियाती कमेंट करिवे आ गेंडू फूल तो हेछि पूरा अलगा प्रकार सब सजाइबा कंप्लीट हे जाइछि आ अलगा बाहर जाथिला टे चित्र मित्र कर दउजंती आ। तो फाइनली आमर आज संध्या पूजा हम मकर होता काटिक आनी धान आउ शेष जो आसला धान काटिक पूजा ठाकुर आज दीटा एका संगे बंधा हो मकर संक्रांति को ताकू पूजा करा हुए से बंधा हो जाए गेंडू फूल देकर पूरा अलग प्रकार हो जाए रात पूजा हम आ सांग मैंने देखते एपटे देखु एटा कौन आपण मैंने कहतु गाई ना बलद एक्चुअली सेटा मु आंकी सेटा ए सब चित्र मित्र सब एगुड़ा मु आंकी आ बाहर पट एगुड़ा खाली बुलटी आंकुचंती आ गार फार सब टाणी बुलटी आ मु फूल फूल देकर डिजाइन कर देइछि माने मेकअप हो किछि जना पड़ोनी जे चित्र मित्र हैनी बोली जना पड़ोनी तो से फूल हरिका देकर पूरा सजाई देछि आ गाई एपटे बंधा होती खुंटरे पलैब जी खुंटरे दौड़ी देकर बंधा होती। पूजा हूँ मकर पूजा तो संध्या पूजा तंकर नीति कार्य कले आसिक एपटे देखते सब बंधा बंधी सजाई कंप्लीट ठाकुर एपटे कंप्लीट ठाकुर पाखे कौन कौन सब रही देखु सरिष फूल मूला फूल गली पड़ला साई तार पूजा करेंगे आज आग तार साई तार पूजा करे तापर साईंकर जेजे आसिले से तार पूजा करिवो एबे साई पूजा करूचंती तांकर संध्या पूजा करूचंती आ एपटे सब जिनस पत्र सब गोटे जो चाष कम जो सब जिनस सब लागू थाए सब रही देखो केते सुंदर भाव सब रही आमर यही देखो आमर बलद ना गाई खुंटरे बंधा है बलद गोटाए बलद टोटाल चाष है ना दीटा बलद आ गोटे कहीं आ गोटे चरिया को जाइए ना घरे अच्छी गोटे एठी बंधा है आ गोटे गुआले घर बंधा है कहीं ठंडा आसुनी ना ओ से छोट बाछुरी हाँ ठीक अच्छे आ गोटे कहीं पलि दौड़ी फिटिक पलि गुआल को ना एटा कौन गाई ना बलद सेटा सेटा गोटे गोल से झाड़ा फेरी बलद झाड़ा फेरी
ଖାଇଲେ ଝାଡ଼ା ଫେରେନି। ହାय ଏମିତି ବୁଲେଇଲେ ପଡ଼ିଲା। ହେସ୍ ଦେ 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 ରଖ ରଖ ସେଇଠି ରଖ ସେଇଠି ରଖ ଥା ମୁଣ୍ଡିଆ ମାର। ମୁଣ୍ଡିଆ ମାରୁ ମାରୁ ପାଣି ତ ହାଇ ସାଙ୍ଗମାନେ ଆଜି ପୂଜା ତ ଏବେ ହେବ ଆଉ ଅଳ୍ପ ସମୟ ପରେ। ତ ଆଜି ମକର ସଂକ୍ରାନ୍ତି ପ୍ରସ୍ତୁତ ସରିଯାଇଛି ଆଉ ଦେଖନ୍ତୁ ସାଇ ତର ପୂଜା କଲେ କି ଗଲେଣି। ତମେ ଠାକୁରଙ୍କ ପାଖରେ କ'ଣ କହିକି ଗଲ? କ'ଣ କହିକି ଗଲ ଠାକୁରଙ୍କ ପାଖରେ? ଆର ବର୍ଷକୁ ଧାନ ଆହୁରି ଟିକେ ଭଲ ହୁଏ ନା କ'ଣ? ତ ଫାଇନାଲି ସାଙ୍ଗମାନେ ଦେଖନ୍ତୁ ଆମର ରାତିରେ ପୂଜା ଏବେ ଚାଲିଛି। ମକର ସଂକ୍ରାନ୍ତି ପୂଜା ଚାଲିଛି। ପ୍ରବଳ ଶୀତ, ସେଥିପାଇଁ ସାଇ ଘୋଡ଼େଇ ପଡ଼େଇକି ବସିଛନ୍ତି ଦେଖନ୍ତୁ କେମିତି। ଆଉ ବାପା ମା ଦୁଇ ଜଣ ବସିକରି ପୂଜା କରୁଛନ୍ତି। ବାପା ହିଁ ପୂଜା କରେ। ତ ପ୍ରତ୍ୟେକ ମକର ସଂକ୍ରାନ୍ତିରେ ବାପା ହିଁ ପୂଜା କରେ। ବାପା ନ ରହିଲେ ସାଇ ପୂଜା କରିବ ଆଉ। ବାପା ଯେତେବେଳେ କୁଆଡ଼େ ପଳେଇବ ତ ସାଇ ପୂଜା କରିବ, ତା ଟ୍ରେନିଂ ସିଏ ତାର ନେଇଗଲାଣି ଆଉ। ଯାହା ବି ବାପା ଏବେ ପୂଜା କରୁଛନ୍ତି ଆମର ଲକ୍ଷ୍ମୀ ମାଙ୍କୁ ଆଣିକିରି ଘରୁ, ତ ଏଠି ରଖିକିରି ପୂଜା ହେଉଛି। ମକର ସଂକ୍ରାନ୍ତିରେ ମକର ଭୋଗ ଖାଇବା, ନୂଆ ଚାଉଳ କଷ୍ଟ କରିକି ଆଣିକିରି ଆସିଛୁ, ସେଇଟା ଆଜି ପୂଜା ହେଉଛି। ପୂଜା ହେଇସାରିଲା ପରେ ଆମେ ମକର ଚାଉଳ ଖାଇବା। ଆଉ କ'ଣ କେମିତି ସବୁ ପ୍ରସ୍ତୁତ ହେଉଛି ଦେଖନ୍ତୁ, ପୂଜା କେମିତି କରାହୁଏ। ତ ଧାନ ଫାନ ମାପିବା ଦଣ୍ଡିରେ, ତ ବାପା ଢାଳୁଛନ୍ତି ସେପଟରେ ଧାନ, ନୂଆ ଧାନ ଅଣା ହେଇକିରି ଆସିଥିଲା। ତ ସେଗୁଡ଼ା ମାପିବେ ସେଇ ଦଣ୍ଡିରେ, ସବୁ ମପାମପି ହେବେ। ତ ଏମିତି କିଛି ରହିଛି ଆମର ପରମ୍ପରା। ଧାନ ଯେହେତୁ ନୂଆ ଧାନ, ସେଥିପାଇଁ ଏମିତି କିଛି ରହିଛି ପରମ୍ପରା ଆଉ। ପୂଜା ଏବେ ଚାଲିଛି। ସାଙ୍ଗମାନେ ସରିଲାଣି ପୂଜା, ପ୍ରବଳ ଶୀତ ଲାଗିଲାଣି। ତ ଫାଇନାଲି ମକର ପୂଜା ସରିଲାଣି। ଏ ଭୋଗ ଭୋଗ ଖାଇବା ଆଉ। ଚାଉଳ ଭୋଗ ଫେମସ୍ ମକର ସଂକ୍ରାନ୍ତିରେ, ତ ସେଥିପାଇଁ ପ୍ରସ୍ତୁତ ବି ହେଇସାରିଛି। ତ ଏବେ ପୂଜା ସରିଲାଣି। ପ୍ରବଳ ଥଣ୍ଡା, ମାନେ ଏସି ଅନ୍ କରିଦେଇଛନ୍ତି ଆଉ ଠାକୁର, ଥଣ୍ଡା ସେଥିପାଇଁ ଆଉ ପଳେଇ ଆସିଲୁଣି। ଲାଇନ୍ ବି ପଳେଇଲାଣି ସାଙ୍ଗମାନେ, ଥଣ୍ଡା ଏତେ ଜୋରରେ, ସେଥିପାଇଁ ଲାଇନ୍ ବି ଥଣ୍ଡାରେ ପଳେଇଲା। ଚାଲ ତ ଫାଇନାଲି ସାଙ୍ଗମାନେ ମକର ସଂକ୍ରାନ୍ତିରେ ଆସିଛନ୍ତି। ଯେଉଁ ବୁଲଟି ଯେଉଁ ସ୍କୁଲରେ ପାଠ ପଢ଼ାଉଛନ୍ତି, ସେଇ ସ୍କୁଲକୁ ଆସିଛନ୍ତି ମାଗାନ୍ନା, ଯେଉଁ 7 ନ୍ୟୁଜ୍ର ଫନି ଆଙ୍କରିଂ କରେ, ଯେଉଁ ଫନି ଭିଡ଼ିଓର ଆଙ୍କରିଂ କରିଥାଏ ମାଗାନ୍ନା। ତ ନନା, ତ ସେ ଆସିଛନ୍ତି, ପ୍ରୋଗ୍ରାମ୍ ତାଙ୍କର କ'ଣ ରହିଛି ସେଥିପାଇଁ ଆସିଛନ୍ତି ସ୍କୁଲକୁ। ତ ଦେଖନ୍ତୁ କେମିତି ରହିଛି ସେଲିବ୍ରେସନ୍ ମକର ସଂକ୍ରାନ୍ତି ଦିନ। ତ ବହୁତ ମଜା ବି ହେଉଛି ଆଉ। ଦେଖନ୍ତୁ ମାଗାନ୍ନା ସବୁ କ'ଣ ସବୁ ପ୍ରୋଗ୍ରାମ୍ ସବୁ କରୁଛନ୍ତି।
ଗାଁକୁ ମାଗଣା ଆସିଛି ତାହେଲେ ଗଛଟିଏ ଲଗେଇବା ଲଗେଇବାଟି ଜୟ ଜଗନ୍ନାଥ। ତ ଫାଇନାଲି ସାଙ୍ଗମାନେ ମାଗାନା ସହ ବୁଲଟିର ଫଟୋ ନେଉଛୁ। ତ ମାଗାନା ଆସିଥିଲେ ତ ଆମ ଏ ଅଞ୍ଚଳର କ'ଣ ସବୁ କାର୍ଯ୍ୟକ୍ରମ ତାଙ୍କର ରହିଥିଲା ତ ଆସିଥିଲେ। ତ ବହୁତ ବି ଭଲ ଲାଗିଲା ମାଗାନା ସହ ମିଶିକିରି ରହିଲୁ। ଜୟ ଜଗନ୍ନାଥ, ବନ୍ଦେ ଉତ୍କଳ ଜନନୀ।